ሰላመትና ትከበቶ ትረይ መቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር ቀድም ግልኩም ወአሰልፍ ለዐባይ አርእሱም። ርኢስ ኢሳያስ አፈወርቂ ምን ዝያረት ሩስያ ዐዱ አቅበላ። ወራታት ሳምን ወጠንየት መራቀበት ሕማም ጥጋዕ ተመት። ደረሳ 11 ፈስል አቅሊም ምግብ አስክ ሰባት ቀረው። ማሊ ወቡርኪና ፋሶ መትአታታይ ዐስከሪ እት ኒጀር ልትቃወማ። አሜሪካ ማል አፍጋኒስታን እግል ትጠልቅ ጣሊባን ትላካ። እት ሶርያ ለገብእ መትአታታይ እግል ልብጠር ኢራን ትላኬት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ እብ ዐዙመት ርኢስ ሩስያ ቭላዲሚር ፑቲን ምን ዮም 26 ጁላይ ዲብ ፌደሬሽን ሩስያ ለወደያ ዝያረት ሸቅል እንደ አትመመ፣ ማለ ሰዓት 7:10 አስመራ አታ። እታ ዝያረቱ ርኢስ ኢሳያስ ዲብ ዮም 27 ወ28 ጁላይ መዲነት ሴንት ፒተርስበርግ እታ ተሐደረቱ ካልኣይ ወዕላ ሜርሐት አፍሪቃ ወሩስያ እንደ ሻረካ ከሊመት ሐቆ ለአስምዐ፣ ምስል ርኢስ ፑቲን ወብዕዳም ሰብ ሰልጠት ሩስያ አመሕበረ ወዲብ አደቀቦት ዕላቃት ክልኤ ድወል ወዲብ አተረዶት ሸራከት ወመዓወነት ወናይ ሕበር አህምየት ጋራት ወተጠውራት ሀድገ። እምበል እሊ ርኢስ ኢሳያስ ለትፈናታ መአሰሳት እቱ ዝያረት ወጠንየት አምዕል ቅዋት በሐር ፌደሬሽን ሩስያ ሻረካ። ወዚር ኻርጅየት አሰይድ ዑስማን ሳልሕ ምስል ርኢስ ኢሳያስ አፈወርቂ ሱፉር ዐለ። ፈርዕ ውዛረት ዓፍየት አቅሊም ምግብ እግል አስረቶት ጥጋዕ ግድላና ነአተርድ እባ ትብል ስቅራት፣ እብ መናሰበት ሳምን ወጠንየት መራቀበት ሕማም ጥጋዕ ምን ዮም 24 ጁላይ ልትሰርገል ለዐለ ወራታት፣ ዲብ ዮም 31 ጁላይ ዲብ ሙዴርየት ሰረጃቀ እባ ገብአት ዐደት ተማ። እተ መናሰበት መስኡል ውሕደት ክዳማት እጅትማዕየት ለሙዴርየት አሰይድ ዘርአይ ሀብተማርያም፣ ሕማም ጥጋዕ ለሰብበ ሞት ለለአጀርዩ ደረር እጅትማዕየት ወእቅትሳድ እንደ ትፋህመ፣ እግል ልስረት ዶር ወጀህት ሕበር አጅተማዕ ወለትከስሰን ጀህት ክምሰል ለአትሐዘ አትፋቀደ። እት ፈርዕ ውዛረት ዓፍየት መስኡል መራቀበት ሕማም ጥጋዕ አሰይድ ክብረአብ ተስፋሚካኤል፣ ዲብ ሰነት 2018 ሐድ 0.4 ምን ምእት ለዐለት ዐደዮ፣ ዲብ ሰነት 2022 ዲብ 0.15 ምን ምእት ክምሰል ትከሬት እንደ ሐበረ፣ ምን ሰነት 2016 አስክ ሰነት 2030 እግል አስረቶት ጥጋዕ ለፈግረ እድንያይ ስታት እግል ልትሐቀቅ፣ ሸዐብ ራክቡ ለሀላ ፈህም ዝያድ እግል ሊዚድ ተሐሰበ። እተ መናሰበት ዲብ ሙዴርየት ሰረጃቃ ልትሰርገል ለሀላ ወራታት ወሄራሩ ለከስስ ተውድሕ ልትቀደም እት ሀላ፣ ነዳፈት ድዋር እግል ትትአከድ ለገብእ ጅህድ እባ ትወቀለት እግል ለአተላሌ መትፋቀድ ትቀደመ። ሙዲር ዓም ቅስም ክዳማት እጅትማዕየት አቅሊም ምግብ ኮሎኔል ገብረሃንስ ወልደገርጊስ፣ አስክ እላ ለትሰርገለት ወራት ለተአትናይት ምንማታ ለተአትፋግዕ ክምሰል ኢኮን ላኪን አትፋቀዳ። ሳምን ወጠንየት ሕማም ጥጋዕ ዮም ዓመት እብ ደረጀት ወጠን ወዐለም እግል 17ይት ኢነታቱ ትትዘከር ለህሌት። ካልኣይት ደርበት ደረሰ 11 ፈስል አቅሊም ምግብ ናይ 12 ፈስል ድራሰቶም እግል ለአተላሉ ወዲብ 36 ደውረት ክድመት ወጠን ዋጅቦም እግል ለአትምሞ ዮም 1 ኦጎስት ሳዋ ትከረው። ዝያድ 50 ምን ምእት አንሳት ክምሰልተን ለሐበረ መስኡል ፈርዕ ውዛረት ተዕሊም መምህር በላይ ሀብተጋብር፣ ፍገሪት ደረሳ ዲብ እምትሓን ሸሃደት ሰነ ክም ህሌት እንደ ሐበረ፣ ዲብ 35ይት ደውረት ክድመት ወጠን ምነ ሻረከው ለ44 ምን ምእት ናይ ዲግሪ ወዲፕሎም ንቃጥ ክም አምጸአው አትአመረ። ደረሳ እብ ጀህቶም፣ ሙደርሲኖም ወዋልዴኖም እበ ረበዎም እበ ገበይ ክልኦት ሀደፍ ሳዋ እግል ለሐቅቆ መዳሊቶም ክም ወደው ወክም ልትዐወቶ ዳምናም ክምሰልቶም አከደው። ሙደራእ ወዋልዴን እተ ሀበው ረአይ፣ አጀኒቶም አምር ወምህነት እግል ልክሰቦ እብ ፈዛዐት ልዳለው ክም ጸንሐው እንደ ሐበረው፣ እብ ኩሉ እንደ ተዐወተው እግል ለአቅብሎ ሰእየቶም ሸርሐው። ቃይድ ፖሊስ ትራፊክ አቅሊም ምግብ ሜጀር ሀይለ በራኽ እብ ጀህቱ፣ ዲብ ገበዮም ፖሊስ ትራፊክ አቃሊም ምግብ ዐንሰባ ወጋሽ ባርካ ክምሰል ተልዎም ሐበረ። አወላይት ደርበት ለሐልፈት ጅምዐት 28 ጁላይ ክምሰል ትከረው ልትፈቀድ። እት አቅሊም ምግብ ዓፍየት ሐይዋናት እግል ትትዐቀብ ልትከደም ክም ሀላ፣ ዲብ ፈርዕ ሕክምነ ሐይዋናት ቢላጆ በዐል መቅደረት ሕክምነ ሐይዋናት ዐድ አሰይድ ዐንደመስቀል ፍቃዱ ሐበረ። ለመአሰሰት ዲብ ዳፍዖት ወሳርዮት ሕማማት ሐይዋናት ዐድ ክምሰል ትሸቄ እንዴ ሐበረ፣ ሐረስቶት ዓፍየቱ ለተአከደት ደዋ እግል ልትነፍዖ ትላከ። እት ክፍለት እለ ሰነት ዲብ 13 ሙዴርየት አስመረ እግል ዝያድ 4000 ከልብ ፍድይት ሕማም መየምየም፣ እግል 3132 ሐ ሕልብ ሄኔ ድድ ለትፈናተ ሕማማት፣ እግል 22000 ሰወሲቴ ፍድይት ንዛም አስተንፈሶት ወመጨቃም አስዑድ ክምሰል ተህየበ ሸርሐ። ሕክምነ ሐይዋናት ቪላጆ እምበለ ልሙድ ዓም ክዳማት ዓፍየት፣ እግል ሐረስቶት ጎማት ምህነት ክም ለህይብ ወእግል ሐረስቶት ደዋ እብ ዐውል ራትዕ ክምሰል ወዝዕመ አብርሀ። እት ደንጎባ አሰይድ ዐንደመስቀል፣ መጅተማዕ እብ ዓመት ሐረስቶት ህዬ ፍንቲት ንዋዮም እብ ዋጅብ እግል ልራዕዉ አትፋቀደ። ሕክምነ ሐይዋናት ቪላጆ ዲብ ሐን ቅስም ሐርስ ወአርድ አቅሊም ምግብ ለሸቄ ቱ። ስካን እዳረት ደዋይሕ ነፋሲት ሙዴርየት ግንዳዕ ዲብ ሕፍዘት ማይ ወትርበት ወሸቅየት መራክዝ ተውዝዕ ማይ ኬዋ ዐማር ሰርጉለ ህለው። ለእብ መትነዛም ሸዐብ ወፊራሮ ዐማር ደረሳ ልሰርገል ለሀለ ወራታት ለተአትናይት ፍገሪት ትትረከብ ምኑ ክም ህሌት ሜርሐት ለሸቅል ሐበረው። ምነ ደረሳ መርሖ ለህለው ኡስታዝ መሕሙድ ሳልሕ፣ ለበዝሕ ወራታት ሸቅየት ወአስነዮት አክረት ክምሰልቱ እንዴ ሐበረ፣ ክል አምዕልከ ክል ደረሳይ ከ8 ምትር ክምሰል ሸቀ ሸርሐ። መሕገዝ ማይ ሲቶ ነፋሲት ሐል እግል ልርከብ ምን ለዓይተን ለልትበገስ መዲድ ኸጥ ማይ እብ መሽሩዕ ዐዲ ሀሎ ልሰርገል ክምሰል ሀለ ለሐበረ መስኡል እዳረት ደዋይሕ ነፋሲት አሰይድ ሐሰን መሐመድ፣ ስካን ዲብ ረአስለ ናይ አስነዮት ወሽቅየት አክረት ወአሸረዐት በራምጃት፣ ዲብ ሽቅየት መራክዝ ተውዝዕ ማይ እበ ሰርጉሉ ለህለው ሽቅል፣ አስክለ ሐምስ መርከዝ ተውዝዕ ማይ ክምሰል አትመመው አትአመረ። እት ሙዴርየት ገሉጅ፣ ሸዐብ ዲብ ድዋሩ እግል ለህለው ዓኢላት ሹሀዳእ እግል ልስደ ነስኡ ለጸንሐ መባደራት፣ እበ ትወቀለት ወለትነዘመት ገበይ ለአተላለ ክም ሀለ እዳረት ለሙዴርየት ሸርሐት። ለዲብ 16 እዳረት ደዋይሕ ልሰርገል ለሀላ በራምጃት ናይ መዋድ ወማል ሰዳይት ክምሰል ከምክም ለሐበራ መመቅርሐይ ሸቁል ለሙዴርየት አሰይድ ሐጎስ ዐንደብርሃን፣ ክል ሰነት እግል ዓኢላት ሹሀዳእ እንዴ ትበህላ ምና ልትሐረስ አርድ ለትረከበ እተይ ናይ አትመቃርሖት መባደራት ፍገሪት ሰበት ትረከበት ምኑ፣ ኩለን እዳራት ደዋይሕ ለአተላልያሁ ክምሰል ሀለያመ አትአመረያ። እብ አሳስ እሊ፣ ዲብ ሰነት 2022 ምና ትረከበ እተይ 1000 ኩንታል እክል እግል ዓኢላት ሹሀዳእ ክምሰል ተህየበ እብ ተውሳክ አፍሀመ። እሊ ክእነ ዲብ እንቱ፣ ሰብ ማል ሽብህ መዲነት ኡም ሐጀር ለትበረዐው 5000 ናቅፋ ዲበ ባካት እግል ለሀሌ ዓኢላት ሹሀዳእ ክምሰል ትካፈለ ሰይድ ሐጎስ ሐበረ። ሰዳይት ለገብአት እግሎም እብ ጀሀቶም፣ ፈድል ሰዳይት ሕኩመት ወመዓወነት ለአሳሱ ነባሪ ምጅተማዕ ኤረትርያ እብ ሕሽመት ነብሮ ክምሰል ሀለው ሸርሐው። ሐቆ እለ መትዓደይት ሙሲቀት ሐጫር ህዬ አኽባር ካርጅ። እት ኒጀር ለገብእ ናይ ካርጅ መትአታታይ ዐስከሪ ምን እዕላን ሐርብ ክምሰል ኢፈንትያሁ ማሊ ወቡርኪና ፋሶ ሐዘረያ። ለድወል እሊ ተሕዚር ለሀበያ፣ ዲባ እንግላብ ለወደ ሐሽም ዐስከሪ መንዕ ለቀረረት መነዘመት እቅትሳድ ድወል ምውዳቅ ጸሓይ አፍሪቃ በህለት ኤኮዋስ፣ ምስዳር ዐስከርየት ክምሰል ትነስእ ዲባ ሸርሕ ቱ ለህሌት ወክድ ቱ። እት ኒጀር ለትትነሰእ ምስዳር ካርጅ ለሓለት ለትኬልም ክምሰልታ ለሐበረያ ማሊ ወቡርኪና ፋሶ፣ ለመነዘመት እግል ትትጀመል ምኑ ልኡኩያት ሀለያ። እሊ ክእነ ዲብ እንቱ፣ ዲብ ድወል ምውዳቅ ጸሓይ አፍሪቅያ እዳያት አትባይ ለህሌት ፈረንሳ፣ ዲብ ኒጀር ምስዳር ዐስከርየት እግል ትንሰእ ስታት ክምባ ለእንግላብ ለወደ ሐሽም ዐስከሪ ሸካ። እምበል እሊ፣ ለዲብ ኒጀር ለገብአ እንግላብ ለለአይድ አሴራር ሰላም፣ ማለ 31 ጁላይ ዲብ መዲነት ኒያሚ ክምሰል ገብአት ሸርሐ። ዲብ ድወል ምውዳቅ ጸሓይ አፍሪቃ ሱዱፍ ለሀለ መሻክል አምን ወዐስከርየት፣ መሻክል መትአታታይ ካርጅ ክምሰልቱ ምን ቅሩብ ለደሉ መተቅብለት ለአክዶ። ሕኩመት አሜሪካ ካርዐቱ ለህሌት ማል አፍጋኒስታን እግል ትጠልቅ ጣሊባን እብ ድግማን ትላካ። እሊ ሊካ እላ ለትቀደመት ውቁላም ሰብ ሰልጠት ጣሊባን ወአሜሪካ ማለ 31 ጁላይ ዲብ ቀጠር እታ ወደው ህድግ ቱ። አሜሪካ ዲብ አፍጋኒስታን ቅርርቱ ለህሌት መንዕ መሕለኪት ዐቦት እቅትሳድ ጋብእ ክምሰል ሀላቱ ጣሊባን ለሸሬሕ። ምናታ ዲበ ህድግ እብ ሰበት ለትበጽሐት እትፋቅየት ክለ ለጀህት ለተአክድ ሐብረ አለቡኒ። አሜሪካ እምበለ መደት 20 ሰነት ለወዴቱ ህጁማት ዐስከርየት ዲብ ሕሳባት ትጃረት ለጸንሐት ሐድ 9 ቢልዮን ዶላር ማል አፍጋኒስታን ጅምድታ ክምሰል ህሌት ልትአመር። ክለ ለጀህት እተ ወደያሁ ህድግ ሐቆ መትፈላል አሜሪካ ዲብ አፍጋኒስታን ናይ ሰልፍ ክምሰልቱ ተቃሪር ለአፍህም። እት ሱርያ ገብእ ለሀላ ምን ቃኑን በረ ላቱ አትባያእ እደይ እግል ልብጠር ኢራን ማለ 31 ጁላይ እብ ድግማን ትላኬት። ኢራን እላ ሌከ ለቀደመት ውዛራት ካርጅየት ክለለ ደውለት ዲብ መዲነት ጠህራን እተ ወደው ህድግ ቱ። መትአታታይ ካርጅ ወምን ቃኑን በረ ላቱ መኔዕ፣ አግደ ሰበብ ናይላ ዲብ ሶርያ ሱዱፍ ለሀለ መሻክል ክምሰልቱ ለሸርሐት ኢራን፣ ለዛሂረት እግል ትትከረዕ መጅተመዕ ዐለም ዶሩ እግል ሊዴ አትፋቀደት። ሶርያ ወኢራን ዕላቀተን ዲብ ኩሉ መጃላት እግል ለአተርዳ ለወደያሁ ወራታት ክም ለአደቅባሁ ዲበ ህድግ አትአመረያ። ምን ሰነት 2011 ዲብ ሱርያ ገብእ ለሀለ መትአታታይ ካርጅ እበ ሰበበዩ መሻክል ዝያድ ሰር ሚልዮን ነፈር ክምሰል ትቀተለው ወመላይን ክምሰል ትሸዕተረው ተቃሪር ለሐብር። አርእስ አክባር እብ ድግማን። ርኢስ ኢሳያስ አፈወርቂ ምን ዝያረት ሩስያ ዐዱ አቅበለ። ወራታት ሳምን ወጠንየት መራቀበት ሕማም ጥጋዕ ተመ። ደረሰ 11 ፈስል አቅሊም ምግብ አስክ ሳዋ ትከረው። ማሊ ወቡርኪና ፋሶ መትአታታይ ዐስከሪ እት ኒጀር ልትቃወማ። አሜሪካ ማል አፍጋኒስታን እግል ትጠልቅ ጣሊባን ትላከ። እት ሱርያ ለገብእ መትአታታይ እግል ልብጠር ኢራን ትላኬት። ሓይሳም መተቅብለትና አኽባር ዲብላ ታምም ሀለ ወምስላ ታርፍ ለሀላ በራምጃትና ነሐድገኩም ወሽኩረን።